Good morning, children. Welcome to Odia Digital Learning. Pilamane, aji ame chaturtha shreni ganita kuhkar patha number 19 ku dekhiba. Ethire achi calendar tiyari kariba. Pilamane, tume mane calendar dekhithibo. Tuma ghare vidyalaya re ऑफिस मानन करे दुकान मानन करे सब उठारे लोक माने कैलेंडर टिए रखितांती कांथरे जुलाई देतांती ताहेले पिला माने कैलेंडर रु आमे कोनो कोनो जानी पारु सेही विषय रे टिके चिंता करिबा आमे कैलेंडर रु आमे तारीख जानी पारू तारीख अनुसार तिथि आमे जानी पारू तिथि केउ दिन अमावस्या केउ दिन पूर्णिमा केउ दिन पंचमी एपरी तिथि आमे जानी पारू पर्व पर्वाणी केउ तारीख रे पडु जे आमे जानी पाणु पर्व पर्वाणी केउ दिन जन्माष्टमी केउ दिन रथ यात्रा ए सब आमे कैलेंडर देखी जानी पारू हला पले तापरे विभिन्न जातीय दिवस गुडी को मध्य आमे कैलेंडर रु जानी पारू जातीय दिवस देखिदेव अगस्त मास 15 तारीख स्वाधीनता दिवस कैलेंडर रे मध्य तुम्हें देखिदेव सेई अगस्त मास 15 तारीख रे गोटे जातीय पताकार चिन्ह थाए अक्टूबर 2 तारीख गांधी जयंती सेतिरे गांधी गोर गोटे फोटो थाए ताहेले पिला माने कैलेंडर रु आमे दैनिक पंजिका मध्य आमे जानी पारो राशिफल जो विश्वास रहिछ हमरो पांजी तार दैनिक पंजिका भाबरे आमे कैलेंडर को व्यवहार करू हला पिलाए ताहेले तळे 2015 मसिया जून मास रो गुटी कैलेंडर दिया हाई जे देखो जून मास 15 2015 मसिया जून मास रो गुटी कैलेंडर अछि यहाँ को लक्ष्य करी मई मास 2015 आउ जुलाई मास 2015 रो कैलेंडर थे प्रस्तुत करिबा हला पिलाए ताहेले आमे देखिबा तुमे देखो लक्ष्य करो जून 2015 मास रो कैलेंडर को देखो मास रो 1 तारीख को देखो सोमवार पड़ी अछि ताहेले एई 1 तारीख पूर्वरु मई मासर शेष दिन होइतिबो मई मास 31 तारीख होइतिबो बुझल पिलाए मई मास 31 तारीख ताहेले रविवार दिन होइतिबो बुझल एई शेष रविवार होइतिबो हला पिलाए ताहेले आमे जून मासर कैलेंडर को देखी आमे मई 2015 रो कैलेंडर प्रस्तुत करिबा हला पिलाए ठीक अछि देखिबा मासर कैलेंडर को हम देखिबा एवं मई मासर कैलेंडर टिए प्रस्तुत करिबा हला पिलाए ताले द कपिलाए ए
ମାନେ ଦେଖ, ସୋମବାର ଦିନ ଜୁନ ମାସ ଏକ ତାରିଖ ପଡ଼ିଛି, ତାହେଲେ ମଇ ମାସର ଶେଷ ଦିନ ରବିବାର ପଡ଼ିଥିବ ନିଶ୍ଚିତ। ମଇ ମାସ 31 ତାରିଖ, ତାହେଲେ ଏଠି ଆମେ ସଜେଇବା ପିଲା। ଏଟାକୁ ଆମେ ମଇ ମାସ ଭାବରେ ଆମେ ସଜେଇବା। ଏଟା ହେଲା ବେଲେ ମଇ ମାସ, ମଇ 2015। ତାହେଲେ ଆମେ ରବିବାରକୁ 31 ତାରିଖ ହେବ। ଏହିପରି ଆମେ ସଜେଇ ଆଣିବା ପିଲାଏ। ଦେଖ, ରବିବାର ଦିନ ଯଦି 31 ତାରିଖ ହେଲା, ତାହେଲେ ଏମିତି ଆମେ ସଜେଇ ପାରିବା, କିମ୍ବା ଦେଖ ଏଇଟା 30 ତାରିଖ ହେବ, 29, ଏପରି ଭାବରେ ଆମେ ଲେଖିପାରିବା, 28, 27, 26, 25, 24। ତାହେଲେ 23, 22, 21, 20, 19, 18, 17, 16, 15, 14, 13, 12, 11, 10। ଦେଖ, ତାପରେ 9, 8, 7, 6, 4, 5, 4, 3 ହେଲା ପିଲା। ତାପରେ ଶନିବାର ପୁଣି 1, 2 ହେବ, ବୁଝିଲା ପିଲା। ଶନିବାର ପୁଣି 2 ତାରିଖ ହେବ, ଏଠି ଆମେ ଗାର ଦେଇଦେବା, ଏଠି ଆମେ ଗାର ଦେଇଦେବା, ଭଲସେ ଗାର ଦେଇଦେବା, ଏଠି ଆମେ ଧରାଯାଉ ଗାର ଦେଇଦେବା। ପ୍ରଥମ ଶନିବାର ଏଇଟା 1 ତାରିଖ, ଏଇଟା ହେବ 1, 3 ହେଲା, ଏଇଟା 2 ତାରିଖ ହେବ, ଏଇଟା 1 ତାରିଖ ହେବ, ବୁଝିଲେ ପିଲା। ତାହେଲେ ଏଇଟା ହେଲା ମଇ 2015ର କ୍ୟାଲେଣ୍ଡରଟି ଆମେ ତିଆରି କରିପାରିଲା, ହେଲା ପିଲା। ତାପରେ ଆମେ ଜୁନ ମାସର କ୍ୟାଲେଣ୍ଡର ଆମ ପାଖରେ ଅଛି, ଆମେ ଜୁଲାଇ ମାସର କ୍ୟାଲେଣ୍ଡର ତିଆରି କରିବା, ହେଲା ପିଲା। ଜୁଲାଇ ମାସର କ୍ୟାଲେଣ୍ଡର ଆମେ ତିଆରି କରିବା। ଦେଖ, ଆମେ ଦେଖିବା ଜୁନ ମାସକୁ, ଦେଖିବା ଜୁନ ମାସର ଶେଷ ତାରିଖ ହେଉଛି 30 ତାରିଖ, ମଙ୍ଗଳବାର ପଡ଼ିଅଛି, ତାହେଲେ ବୁଧବାର ଦିନ ନିଶ୍ଚିତ ଭାବେ 1 ତାରିଖ ହେବ, ହେଲା ପିଲା।
ତାହେଲେ ବୁଧବାର ଦିନ ଆମେ 1 ତାରିଖ କରିବା। ଏଇଟାକୁ ଆମେ ଜୁନ୍ ମାସ ଦେଖେଇବା। ଜୁନ୍ ମାସ ହେଲା ପିଲା ଆମେ କେତେ ଦେଖେଇବା, ବୁଧବାର ଦିନ 1 ତାରିଖ ଦେଖେଇବା। କାହିଁକି ନା ଏଇଟା ଯେଉଁ 30 ତାରିଖ ଜୁନ୍ ମାସ ଶେଷ ତାରିଖ, ତାହେଲେ ଏଇ ତାରିଖ ଜୁଲାଇ ମାସ 1 ତାରିଖ ହେବ। ହେଲା ପିଲା ଠିକ ଅଛି, ତାହେଲେ ଆମେ ଲେଖିବା ଦେଖ, ବୁଧବାର ଦିନ ଆମେ 1 ତାରିଖ ଲେଖିବା। 2, 3, 4 ରବିବାର ଦିନ 5 ହେବ, 5, 6, 7, 8, 9, 10, 11, 12, 13, 14, 15, 16, 17, 18, 19, 20, 21, 22, 23, 24, 25, 26, 27, 28, 29, 30। ତାହେଲେ ଏଇଟା ଏଇଟା ଜୁଲାଇ ହେଲା ପିଲେ, ଜୁନ୍ ମାସର ଆମର ଅଛି ଏଇଟା ଜୁଲାଇ। ତାପରେ ଜୁଲାଇ ମାସ ମଧ୍ୟ 31 ତାରିଖ ହେଲା ପିଲେ। ଦେଖ ପିଲାଏ, ରବିବାର ଦିନ 5 ତାରିଖ ହେଲେ ଆର ରବିବାର 12 ତାରିଖ ହେଉଛି, 7 ଦିନ 7 ଦିନ ମିଶି ମିଶି ଯାଇଛି। ଠିକ ଅଛି ପିଲାଏ, ଏହିପରି ଭାବରେ ତୁମେ କ୍ୟାଲେଣ୍ଡର ତିଆରି କରିପାରିବ। ଠିକ ଅଛି ପିଲାଏ, ତାହେଲେ ଆମେ ଦେଖିବା। ତାହେଲେ ପିଲାମାନେ ଏଇ କ୍ୟାଲେଣ୍ଡରଟିକୁ ତୁମେ ନିଜେ ତିଆରି କରିବ, ତାପରେ ଆମେ କ୍ୟାଲେଣ୍ଡର ଦେଖି ତଳେ ଥିବା ପ୍ରଶ୍ନମାନଙ୍କର ଉତ୍ତର କରିବା। ହେଲା ପିଲାଏ।